ครอบครัวตัดดิตัดยาโกบอนอทาไอดีพีบาเคมุยาพลุละเฮซิโอกิดูตาเพก็จอเตปูติพะตกอคาเคอิตากอดาเคอุทอลเลตาวตาอตะการิบาชิบาเวดอตากอดาเคกลึกลือเกเนปาเคมุยาพลุติพะสิเวดานินลอကညကစဟကဘပူတမဆောရဒကညကလူတူပဖတ်စုွယ်ကြရတဖအဘဆသုတ်တဖိဆဒတတ်တိုင်ရတဖကေရသကိုလကွန်နိခခခိုနေဂျိုင်းစိကြီးကစဟကဘပူကူခီကွေကနေသောတော်လောက်ဘကမနလတလတာကလေအကရဖစကဥစုကေလေဒူဝရဖပူတပုလဘခိုတတိကွေဝေဟိခရဖဝေဘခေယုကဒူဆလလောပုဖလေတဖအဝဲသောဘဒနောနိလေခေယုပုဖလေသလကပိယကောချက်တဲ့ကောစဩဝစကနိလောခဘလလဘခေယုကဒူသတိဘောကိုတောတော်တဖိတမဘခုနေလောအဝေသိတောက်မူဥစုဘောဘကောစမေတော်တကောတခေဂလူဂလူဝေဘခေတဒူပုရကစီဝေနီနေလောဘေသောလောတလောယခဘလလဘဒူဘတဝနေတတပလောဘဆဘတော်ဟောပောဥပစုစေကောဘလောဘဆဘခုဇာနေဘဖီရာမာရာစေကောဘလေဘကေဖီယမအစေတပြေမမတော့ဘာယူတဲ့နာဟာကျူဒပလီဗလာခိုတဲ့နမဘိုးအစစ်ပြပါတော့ဘဲဟဲထော့ကြီးအိုလဖဲတလဖဲမဒါဖဲအိုတလဖဲဒါဘလိုဘစစ်ကောမလခလိုလဟိုဒီတာအိုတာအော်ဘလိုဘကြပါမဒါဖဲသူစစ်ကောတဲ့ဘီဘခစစ်ကောတော့ဘာအိုစစ်ကောလဲဝဟိဘခဒါခိုတဲ့နေဘလိုဘစစ်ကောမလဟူဘူးသာသဘောခလာဘတာအိုတာအော်မနတာအိုတာဆူလာဒါဘဲအိုဒါမိမအိုရီရီတထန်မပိုးစစ်ကလည်းဘာသူဘာကလည်းအိုဘာကောကောခေခေမဘလောက်မီပိုလေလေခေကဒူဇာလေဘောနောထဟောကဘောကြောတကောဖာဘောဘခုကရက်လေနိတရကတေဖလာထဝဲတာကိကောလည်းအမသာဖာဒီညလောတခောတခေရင်မတာကြလေဘခုအခုအော်ရတာကြလေကောလည်းအတူဟဲနေတာကျူရပါဒါကြည်တော့ခူရတမဝဘာပွေအခုသာလေလေနိုင်ပဟရရဟေထရရရမဒါဥသာတဲ့ကြီးပါနဲ့အတူဟေထနိုင်ဒါဘဝဲနိုင်မတ်ဘာပါချပါကွာလေတဲ့ထောအိုးဝဲတဲ့အိုးပါဒါလက်နေကတော့အရှိနေတကြီးပါမဘဘနော်ဒါဟေအိုးကော့ချိုးတာယူမဲ့ထိတာဦးပတခလတခလဟေတဲပါညတခလဟေတဲရောက်ွယ်မှုပါယူတဲမဲ့ထိတာယူတဲနော်ကြည့်လက်နေခေါဒါအိုးကျဲလဲမချိုလာလည်းနေခေါ်ယူတနောကြည်လေဒါမချိုတဲ့တခလဟိုကြနေတော့အိုးတနောဟိုကြနေခေါ်နနောခေါ်နေမဲဟဲမဲတိမဲပနေဝမတမချိုရဲ့ကောကန်ရကောပယကောကြတဲ့ကောဆဟကောဘူးတနပန်တော့လောဘဘကမလန့်ဘောမဒါရဖာအတရက်လက်နိစတာခိုဥပဒုပဒနာကေတမိကစားထီကောမအခုနေဘောဆုလဲတပယုပမောရဖာအမညာအိုဟဲလဲဆူရခေါ်ခုနေဘောဆုဝဲလဲကောကောခဲကြီးစီဝဲနေလောအိုသာတဝခါကောင်းမနေတဲ့ဟိုဘာကြီးပဲကြီးဟဲ့အိုကြကြရေအခုနိုင်ရအိုကြည့်တဲ့တမင်းကြလာကြလာလို့လိလိုက်ကြီးကြီးရဟဲ့အိုကြကြနေမက်ကလေးမုန်းဟောတကြီးရခိုင်လို့ကေပူရတာတမုန်းတဝစာရေဝလက်ခိုင်ဇာရတန်ဟဲ့ကြီးရတဘကတော့အိုကြီးတာပတပိတမလာတော့နာမီတယ်တကောတခဲဩခဘလူလပလောကူမီဖုရဖာဟောကူအပုနေတတုတရရဖာဥမတိသာခူပလောကူမီဖုရဖာဤလကကေဥစုဘလေလူသောလောကူဝောကောဘောခောကွာလတာဖမှုတော့မအုံမူဩခေဝဲလကောခေကေစီဝနေလောလဘတဝနေခေခေတဩသနေဒတဘလောဘဆာဒီပါတဘလောဘဆာဘကဘယူစစ်ကောဟာချကရတဲ့မမလာမအခုနေဘကကေစစ်ကောဘကေအိုစစ်ကောဝါရဘကေအိုတညောနဘကေအိုဘူးစစ်ကောဒီပါအခုသာနေဘကဥပစဖဲလာမဘကအိုနေချူပါချက်ဖဲတယ်လာဘကေခေါ်အိုဘူးဒီပါမတမေဘလာဘဆာချုံမော်ရကကေမတမေအိုဒီတို့ရတဲ့ဘကေအိုစစ်ကောတဘူးပါမကောပယောပလောကူမီဖို့တဖာလေခေဥကဒူသာတလောခါလေမေဘွနောထာတလောဝဲဤဥစုဝဲလေကောပယောကောကြတဲ့ကောဆဥမှုဝဲလေပိုင်ခလန်တလောခေါ်နေလောပလောကူမီဖို့ဟိတုခလေဥလီလေဖလယစီတော့တတ္တယဝဲလေဟိတဖလနေဘနောဤကိုလေလွေရနေလောလေတကောခါစောတခေဤနေထိလကောပူတတုတတ်ရတဖာဟေရာထောခုနေတဏိဘတဏိတောပူပလောကူမီဖို့တဖာနောဂိနောတော့ဟေအောထောဝဲကိစညာပါလေဘဝေဆော့ထွဲမစတတဖာအိုနေလော